तो हेलो एवरीवन एंड वेलकम बैक टू माय यूट्यूब चैनल जेईटी एजुकेशन क्लास यूट्यूब चैनल स्वागत पे। तो देखिन तुम नहीं आई मो 10वीं श्रेणी साइंस। ओके, तो साइंस देख ब्लैक पेपर तुम प्लान रोज कौन ना ब्लैक टाइप पेपर रही। तो बहुत प्लान कमेंट कर सार आम ब्लैक पेपर देख चक टाइप देखिए चक चिन्ह अच्छी सब पे देखिए तो चक चिन्ह अच्छी जानते रियल क्वेश्चन अच्छी। तो बहुत पिला कह सार आम ब्लैक पेपर चक टाइप क्वेश्चन 100% रियल क्वेश्चन आणतु। तो से देख मुझे तुम ब्लैक पेपर 2026-27 100% रियल क्वेश्चन जगह रही तुम यहाँ जनरल साइंस विज्ञान 100% रियल क्वेश्चन अच्छी जगह रही तुम इंटरनल आसेसमेंट 1 रही क्लास दशम रही कॉपीराइट ओस्टार प्लान रही 2026-27 समय घंटे 15 मिनट पूर्ण संख्या रही 50। तो चैनल बेस्ट क्लास स्टार्ट करा ब्लैक पेपर। तो तापूर्व आम चैनल को चैनल नुआ कर चैनल से सब्सक्राइब करा कहीं भी भूलनी पाखे थे बेल सब प्लान ऑल सेट रखी था जहाँ मुझे नुआ नुआ वीडियो अपलोड करें आप सब नोटिस पहुँच पार। तो सब प्लान सांगसाथी मैंने वीडियो पवन मत सेयार कर जहाँ तुम सांगसाथी मैंने वीडियो लाभ उठी पारे। तो देख तुम ब्लैक पेपर रही 10वीं श्रेणी। तो देख फास्ट आम वीडियो टेस्ट देखिए कौन रही क्वेश्चन। तो हाँ जो पे आम जीटी ट्यूटोरियल एंड जीत एफ तो दुईटा चैनल अच्छी जल्दी जाए सब्सक्राइब कर दिंतु सब लिंक पे डिस्क्रिप्शन आवेलेबल अच्छे सब क्वेश्चन सब प्रोवाइड होके। तो देखिए वीडियो टेस्ट यूनिट 1 क्वेश्चन कौन रही कहे मैग्नेशियम पाटटी अति उज्जलता ओके सिक्का सहित जरी परिणत होले धरा चूर्ण को नाम कौन तांसलो मैग्नेशियम ऑक्साइड। से 2 नंबर देखिए डबल आई कहे प्रतिकारक किंबा उत्पादित जल में द्रवीभूत होता से दर्पण क्यों शब्द व्यवहार करा सब कौन है जलीय दर्पण। तो नेक्स्ट क्वेश्चन जी तो देखिए तो सब पिला देखिए तो तुम चक चिन्ह अच्छी जानी तो पिला 100% रियल क्वेश्चन अच्छी चक चिन्ह न जान से पिला फेक क्वेश्चन थी कि तुम चक चिन्ह अच्छी जानी तो रियल क्वेश्चन अच्छी पे। तो नेक्स्ट तुम कौ क्वेश्चन दरकार सब कमेंट करना से टाइप क्वेश्चन नहीं आसवा। तो यहाँ ट्रिपल क्वेश्चन मार्बल रासायनिक संकेत कौन तो आंसर हम CO3। नेक्स्ट क्वेश्चन देख कहला एक पश्चिमित पवन पीएच के आंसर हम 7। भिन्न देख कहला दांतर बहिरा बनर जहाँकि शरीर मध्य सबुठ शक्ति उत्पादित क्यों अंश तैयारी। तो आंसर जो पिला कौन ना कैल्शियम सल्फेट और कैल्शियम कार्बोनेट। तो नेक्स्ट क्वेश्चन जी पिला कार्बोनेट। तो नेक्स्ट क्वेश्चन देखो कस्टम खस्टम जोड़ा कही जैक आम जोड़ीदबा। तो यूनिट 1 देखो आईटा देख ए को जीव ओके ताप उत्पादी प्रक्रिया डबल देखो जीव बी को विस्फारण प्रक्रिया ट्रिपल आई जीव देख कौटी जीव ना सी को जीवा कौन हम ना दौत विस्तारण प्रक्रिया सेपरी आईटा जीव कौटी जीव ना ई की जीव पिलाने जाइक हम विचारण प्रतिक्रिया भीटा जीव देख कौटी ना ब्लीचिंग पाउडर ओके। तो जो पिला मैंने वीडियो देखो वीडियो लाइक कर जल्दी वीडियो गोटे लाइक कर चैनल नुआ चैनल सब्सक्राइब कर जी ट्यूटोरियल जीटी एजुकेशन चैनल सब्सक्राइब करदेव आना टेलीग्राम पे जॉइन हो सब पिलाने पीडीएफ सहित दिखाऊे ओके। तो यूनिट टिपर देखा मनुष्यर मुख्य ग्रहर केते जोड़ा रार ग्रंथि रही 3 जोड़ा डबल एक आम शरीर में होइत रक्त कणिका थी हिमोग्लोबिन गठन पर क्यों धातुर आवश्यकता होती लोह। तो नेक्स्ट ट्रिपल क्वेश्चन कौन कहला। तो पिला देख ट्रिपल क्वेश्चन देख कहला टर्बन द्वारा रार क्यों एंजाइम जटिल स्रोत खाद्य को लैक्टम नामित एक दौत सकार परिमाण करे ट्रांसफर एक्जोटाइलिन। तो नेक्स्ट क्वेश्चन देखा आम शरीर में रक्त संचारित किपर हुए क्यों डाक्टर प्रथम ता आविष्कार करते ट्रांसफर विलियम हावे। तो भिन्न देखा एक सुस्थ व्यक्तिर उत्पिंड स्पंदन हार मिनिट प्रति केते थर आंसर 72 थर। तो नेक्स्ट यूनिट आईबी जीवा। तो यूनिट आईबी कौन रही देखा भोट तुंदर जल सहित अन्य क्यों पदार्थ आवश्यक सरी पाने अवशोषित हुए ट्रांसफर हम केतक इलेक्ट्रोन लाइट। तो डबल देख मनीषर पाकन लंब प्राय केते मीटर आंसर 6 ରୁ 9 मीटर। तो ट्रिपल देख कहला स्टोम व्यतीत उद्भिद क्यों अंग द्वारा किसी परिमाण में उच्छेदन प्रक्रिया समापन करते ट्रांसफर लिखाई पिला देखिए करण बा ओके बात रंध्र। तो नेक्स्ट क्वेश्चन आईवी देख उद्भिद क्यों सहबाही टिश्यू द्वारा श्वेत सार
ଜାତୀୟ ପଦାର୍ଥ ତାହାର ବିଭିନ୍ନ ଆବଶ୍ୟକତା ଅଙ୍ଗକୁ ପରିଭାଷିତ ହୋଇଥାଏ। ଟ୍ରାନ୍ସଫର ଫ୍ରମ୍ ସରି ହଁ ପ୍ଲାନ୍ ତ ନିଜେ ଆଇଭି ସରି ବିଗ୍ ଯା କେଉଁ ଯନ୍ତ୍ରକୁ ଗଛ କଟା ଅଂଶକୁ ଖଞ୍ଜି ଦେବାର ମୂଳ ତାପକୁ କରାଯାଇଥାଏ। ଯନ୍ତ୍ର ମାନୋମିଟର। ତ ଦେଖ ଏଇଠି ତୁମ ଦେଖ ଜାଣିଛ ଚକ ଚିହ୍ନ ଅଛି, ଚକ ଚିହ୍ନ ଅଛି ବୋଲି ଜାଣିପାରିଲା 100% ରିଏଲ୍ କ୍ୱେଶ୍ଚିନ୍। ଚକ ଚିହ୍ନ ନଥିବ ଜାଣିପାରିଲା ଫେକ୍ କ୍ୱେଶ୍ଚିନ୍ ଅଛି, କିନ୍ତୁ ଚକ ଚିହ୍ନ ଅଛି ଜାଣିପାରିବ ରିଏଲ୍ କ୍ୱେଶ୍ଚିନ୍ ଅଛି ପିଲାମାନେ। ତ ନେକ୍ସଟ କ୍ୱେଶ୍ଚିନ୍ ମଲ୍ଟିପଲ୍ ଆସାଇନମେଣ୍ଟ। ମଲ୍ଟିପଲ୍ ଆସାଇନମେଣ୍ଟ ଯିବା ପୂର୍ବରୁ ଯେଉଁ ପିଲା ଚ୍ୟାନେଲକୁ ସବସ୍କ୍ରାଇବ୍ କରୁନ ଜଲ୍ଦି ସବସ୍କ୍ରାଇବ୍ କରିବା ସହିତ ଆମ ଜିଟ୍ ଏଫ୍ ତ ଜିଟ୍ ଏଫ୍ କ୍ୱେଶ୍ଚିନ୍ ଦିଆହେଉଛି ଯାଇକି ସବସ୍କ୍ରାଇବ୍ କରିଦେବ। ଜିଟ୍ ଟ୍ୟୁଟର ଚ୍ୟାନେଲ ଦିଆହେଉଛି ଜଲ୍ଦି ଯାଇକି ସବସ୍କ୍ରାଇବ୍ କରିଦେବ। ସବୁ ଡେସ୍କ୍ରିପ୍ସନ୍ ଲିଙ୍କ୍ ଅଛି। ଆଉ ଯେଉଁ ପିଲା ଆମ ଟେଲିଗ୍ରାମ ଜଏନ୍ ହେଇଯାଏ ସେ ସବୁ ପିଲା PDF ଦିଆହେଉଛି। ଓକେ ତ ୟୁନିଟ୍ ଯିବା ଆଇକୁ ମଲ୍ଟିପଲ୍ ଆସାଇନମେଣ୍ଟ ଦେଖ କ'ଣ ହେଉଛି ଜାରଣକୁ ନିରୋଧ କରିବା ପଦ୍ଧତି କ'ଣ ଆନ୍ସର୍ ହେବ ପ୍ରତିଜାରକ। ତ ଡବଲ ଦେଖ ଶ୍ୱେତସାରରୁ ମିଳୁଥିବା ଗ୍ଲୁକୋଜ୍ ଶରୀର କୋଷଗୁଡ଼ିକ ମଧ୍ୟରେ ଥିବା ଅକ୍ସିଜେନ୍ ସହିତ ରାସାୟନିକ ପ୍ରତିକ୍ରିୟା କରି ଶକ୍ତି ଯୋଗାଇଥିବା ପ୍ରକ୍ରିୟାକୁ କ'ଣ କୁହାଯାଏ? ଆନ୍ସର୍ ହେବ କୋଷୀୟ ଶୋଷଣ। ତ ନେଇ ଡବଲ ଆଇ ଟ୍ରିପଲ୍ ଆଇ କରିବା। ଲିଟମସ୍ ଦ୍ରବଣ କେଉଁଥିରେ ନିଷ୍କାସନ କରିଥାଏ? ଆନ୍ସର୍ ହେବ ଲେଖିବ ଆଲୋକ ଫାଇଟା ଥାଇଲୋଫାଇଟା ଶ୍ରେଣୀରେ ଶୈବାଳ ବାରିକାରୁ। ତ ନେକ୍ସଟ କ୍ୱେଶ୍ଚିନ୍ ଯିବା ଆଇଭି ନମ୍ବର ଜଳ ଦ୍ରବଣର କ୍ଷାର ଗୁଡ଼ିକ କ'ଣ କୁହାଯାଏ? ଆନ୍ସର୍ ହେବ ଆଲକାଲି। ତ ଭିନ୍ନ ଧାତବ ଅକ୍ସାଇଡ୍ ଗୁଡ଼ିକର ପ୍ରକୃତିକ କିପରି? ଆନ୍ସର୍ ହେବ କ୍ଷାରୀୟ। ତ ଦେଖ ବହୁତ ପିଲା କମେଣ୍ଟ କରି ସାର୍ ଆମ ପାଇଁ କ୍ୱେଶ୍ଚିନ୍ ଆନ୍ସର୍ ଆଣନ୍ତୁ। ତ ସେମାନେ ତାଙ୍କ କ୍ୱେଶ୍ଚିନ୍ର ଆନ୍ସର୍ ନେଇଛି। ଓକେ ସବୁମାନେ ଜଲ୍ଦି ପ୍ରାକ୍ଟିସ୍ କରିବା ଏକ୍ଜାମ୍ ବହୁତ ପିଲାମାନେ ହେଲ୍ପଫୁଲ୍ ହେବ। ଓକେ ବହୁତ ଭେରି ଇମ୍ପୋର୍ଟାଣ୍ଟ ଆଣ୍ଡ ସିଲେକ୍ସନ୍ କ୍ୱେଶ୍ଚିନ୍ ରହିଛି ପିଲାମାନେ। ଓକେ ତ ୟୁନିଟ୍ ଡବା ଦେଖ ସର୍ବାଧିକ ନମନୀୟ ଦୁଇଟି ଧାତୁର ନାମ ଲେଖ। ଆନ୍ସର୍ ହେବ ସୁନା ରୂପା। ଡବାକାର ସର୍ବାଧିକ ତନ୍ୟ ଧାତୁର ନାମ କ'ଣ? ଆନ୍ସର୍ ସୁନା। ଟ୍ରିପଲ୍ ଅଧାତୁ ହେଲେ ମଧ୍ୟ ଧାତୁ ପରି ଓଜନିତ ଥିବା ପଦାର୍ଥର ନାମ କ'ଣ? ଆନ୍ସର୍ ହେବ ଆୟୋଡିନ୍। ତ ଆଇଭି ନକରେ ଦେଖ ଅମ୍ଳଜାନ ଗାଢ଼ ହାଇଡ୍ରୋକ୍ଲୋରିକ୍ ଏସିଡ୍ ଗାଢ଼ରେ ନାଇଟ୍ରୋଜେନ୍ ଏସିଡ୍ କେଉଁ ଅନୁପାତରେ ମିଶିଥାଏ? ଆନ୍ସର୍ 3:1। ଭିନ୍ନ ସୋଡ଼ିୟମ୍ ଧାତୁକୁ କେଉଁଥିରେ ବୁଡ଼ାଇରେ ରଖାଯାଏ? ଆନ୍ସର୍ ହେବ କିରୋସିନରେ। ତ ନେକ୍ସଟ କ୍ୱେଶ୍ଚିନ୍ ଯିବା ୟୁନିଟ୍ ଟ୍ରିପଲ୍ ଆଇ। ତ ୟୁନିଟ୍ ଟ୍ରିପଲ୍ କ୍ୱେଶ୍ଚିନ୍ ଦେଖ ବାୟୁର ଅପଜୀବୀ ଶ୍ୱାସନ ଗୋଟିଏ ଗ୍ଲୁକୋଜ୍ ଅଣୁର କେତୋଟି ଏଟିପି ଅଣୁ ଉତ୍ପନ୍ନ ହୁଏ? ଆନ୍ସର୍ 2ଟି। ଡବଲ ପରେ ଦେଖ ଶୀତ ସ୍ଫୁର୍ତ୍ତି ସମୟରେ ବେଙ୍ଗ କେଉଁ ଅଙ୍ଗ ଦ୍ୱାରା ଶ୍ୱାସକ୍ରିୟା? ଆନ୍ସର୍ ହେବ ଚର୍ମ। ତ ନେକ୍ସଟ ୟୁନିଟ୍ ଟ୍ରିପଲ୍ ଆଇ ନମ୍ବରକୁ ଗୋଟିଏ ଏଟିପିରେ ଅଣୁ ଭାଙ୍ଗି ADP ଓ PIରେ ପରିଣତ ହେଲେ କେତୋଟି କିଲୋଜୁଲ୍ ଶକ୍ତି ନିର୍ଗତ ହୁଏ? ଆନ୍ସର୍ ହେବ 30.5 କିଲୋଜୁଲ୍। ତ ଆଇଭି ନଗର ଖାଦ୍ୟ ନଳରେ ଦ୍ୱାରକୁ କ'ଣ କୁହାଯାଏ? ଆନ୍ସର୍ ହେବ ଗଲେଟ୍। ଭିନ୍ନ ଜଣେ ସୁସ୍ଥ ବ୍ୟକ୍ତିର ପ୍ରଶାସନ ହାର ମିନିଟକୁ ପ୍ରାୟ କେତେ ଥର? ଆନ୍ସର୍ 15-20 ଥର। ୟୁନିଟ୍ ଆଇଭିରେ କହିଲା ତ ଏଇଟା ପିଲା ୟୁନିଟ୍ ଆଇଭିରେ ଦେଖ ମୁଁ ଡାଇରେକ୍ଟ ଆନ୍ସର୍ କହିଦେଉଛି କାହିଁକିନା ଭିଡ଼ିଓ ଅଲରେଡ଼ି ଲଙ୍ଗ୍ ହେଇଗଲାନି। ଓକେ ବହୁତ ବଡ଼ ହେଇଗଲାନି ତ ସେଥିପାଇଁ ଡାଇରେକ୍ଟ ମୁଁ ଆନ୍ସର୍ କହିଦେଉଛି। ଓକେ ତ ୟୁନିଟ୍ ଆଇଭିର ଆନ୍ସର୍ ହେଇଯିବ ଫାର୍ଷ୍ଟ ହେଉଛି ପରଜୀବୀ ପୋଷଣ। ଡବଲ ଆନ୍ସର୍ ହେଇଯିବ ପିଲାମାନେ ସ୍ନେହସାର। ଓକେ ତ ଟ୍ରିପଲ୍ ଆନ୍ସର୍ ହେବ 6ଟି। ତ ଆଇଭିରେ ଦେଖ ଆନ୍ସର୍ ହେଇଯିବ ପିତ୍ତ। ଆଉ ବିଭିନ୍ନ ଆନ୍ସର୍ ଦେଖ ତ ବିଭିନ୍ନ କ୍ୱେଶ୍ଚିନ୍ ଦେଖି ନିଅନ୍ତୁ। ତ ଏତିକି ଥିଲା ତୁମର 100% ରିଏଲ୍ କ୍ୱେଶ୍ଚିନ୍ ଥିଲା। ତ ଆସେସମେଣ୍ଟ କମ୍ପୋନେଣ୍ଟ ପିଲାମାନେ ଏଠି ତୁମେ ନିଜେ ପିଲାମାନେ କରିଦେବ। ଓକେ ଏତିକି ଥିଲା ତୁମର 50 ମାର୍କ ଫୁଲ୍ କ୍ୱେଶ୍ଚିନ୍ ଡିସ୍କସନ୍ କରିଦେଲୁ। ତ ସବୁ ପିଲା କହିଦେଉଛି ବିଭିନ୍ନ ସ୍କୁଲରେ ବିଭିନ୍ନ ପ୍ରକାର କ୍ୱେଶ୍ଚିନ୍ ଆସିବ। ତ ତୁମକୁ ଅଲରେଡ଼ି ଗୋଟେ ଟାଇପ୍ର ବ୍ଲାକ୍ ଆଣ୍ଡ ହ୍ୱାଇଟ୍ର ଅଲରେଡ଼ି କ୍ୱେଶ୍ଚିନ୍ ଅପଲୋଡ଼ କରିଦେଇଥିଲି। ଏଇଟା ନେଇଥିଲା ବ୍ଲାକ୍ କ୍ୱେଶ୍ଚିନ୍। ଓକେ ବିଭିନ୍ନ ସ୍କୁଲରେ ବିଭିନ୍ନ ପ୍ରକାର କ୍ୱେଶ୍ଚିନ୍ ଆସିବ। ତ ଯେଉଁ ପିଲା ଏଇ ଟାଇପ୍ର କ୍ୱେଶ୍ଚିନ୍ ଆସିଥିଲା ଏଇଟା ତାର 100% ରିଏଲ୍ କ୍ୱେଶ୍ଚିନ୍ ଥିଲା। ସବୁବେଳେ ପ୍ରାକ୍ଟିସ୍ କର ଏକ୍ଜାମ୍ ବହୁତ ହେଲ୍ପଫୁଲ୍ ହେବ। ଏଇଟା ସବୁ ଭେରି ଇମ୍ପୋର୍ଟାଣ୍ଟ ସିଲେକ୍ସନ୍ ଲଙ୍ଗ୍ କ୍ୱେଶ୍ଚିନ୍ ଥିଲା। ସରି ପିଲାମାନେ ସର୍ଟ କ୍ୱେଶ୍ଚିନ୍ ଥିଲା। ସବୁବେଳେ ପ୍ରାକ୍ଟିସ୍ କର। ଚକ ଚିହ୍ନ କ୍ୱେଶ୍ଚିନ୍ ଥିଲା। କପିରାଇଟ୍ ୱେଷ୍ଟରୁ ଆସିଥିଲା। ଓକେ ତ ଏତିକି ଥିଲା ଭିଡ଼ିଓ। ତ ଯେଉଁ ପିଲା ଆମ ଚ୍ୟାନେଲ୍ ନୂଆ ଚ୍ୟାନେଲ୍ ଛୋଟ ସବସ୍କ୍ରାଇବ୍ ହୋଇଥିବ ପାଖରେ ଥିବା ବେଲ୍ ଅଲ୍ ପ୍ରେସ୍ ରଖିଥାନ୍ତୁ ଯାହାର ମୁଁ ନୂଆ ଭିଡ଼ିଓ ଅପଲୋଡ଼ ନୋଟିଫିକେସନ୍ ପହଞ୍ଚି ପାରିବ। ସହିତ ଆମ ଜିଟ୍ ଟ୍ୟୁଟୋରିଆଲ୍ ଆଣ୍ଡ ଜିଟ୍ ଏଫ୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅନ୍ତୁ। ସେଥିରେ କ୍ୱେଶ୍ଚିନ୍ ଆନ୍ସର୍ ଆଗ ଦିଆହେଉଛି। ଆଣ୍ଡ ଆମ ଟେଲିଗ୍ରାମ ଗ୍ରୁପ୍ରେ ସବୁ ପିଲା ଯାଇକି ଜଏନ୍ ହେଇଛନ୍ତି। ସେଥିରେ ପିଲାମାନେ PDF ଦିଆହେଉଛି। ତ ପିଲା ଏତିକି ଥିଲା ଭିଡ଼ିଓକୁ ଏଇ ରଖିବା। ତ ସବୁ ପିଲାଙ୍କୁ ଥ୍ୟାଙ୍କ ୟୁ ଫର୍ ୱାଚ୍।